ຈາກນີ້ ຄົນບໍ່ຫວັງດີມາເອົາຈັກກະຍານລາວໄປ ຖ້າວ່າທ່ານເອົາໄປແລ້ວ ເອົາໄປຢືມ ຫຼືຈັ່ງໃດກໍແລ້ວແຕ່ ໃຫ້ນຳຈັກກະຍານຄືນມາໃຫ້ຊ່າງ ເພາະວ່າທ່ານກໍໄດ້ມາທຳຄວາມຈະເລີນໃຫ້ວັດວາອາຮາມຂອງພວກເຮົາ. ຖ້າຫາກວ່າທ່ານບໍ່ນຳມາໃຫ້ ເຮົາກໍຊິໄປແຈ້ງເຈົ້າໜ້າທີ່ ຖືວ່າລັກແທ້ໆລະຄັບ ເພາະວ່າບໍ່ເອົາໄປກໍບໍ່ບອກບໍ່ກ່າວ ໃຫ້ທ່ານໄດ້ນຳມາ ເອົາມາໃຫ້ລາວ ຈັກກະຍານມັນຫາຍ. ຫວັງວ່າຜູ້ທີ່ເອົາໄປກະຄິດວ່າຢືມ ໂດຍບໍ່ໄດ້ບອກ ຫຼືເຈດຕະນາໃດກໍຊ່າງຄັບ ໃຫ້ທ່ານໄດ້ຍິນສຽງຜົມປະຊາສຳພັນແລ້ວ ນຳມາ ນຳຈັກກະຍານນະຄັບ. ແຕ່ວ່າຄືຊິເປັນໄປບໍ່ໄດ້ດອກ ຄືວ່າຜົມຈອດໄວ້ຕົງນີ້ແໝ ຈອດໄວ້ເບິ່ງຊຸມປະຕູນີ້ແໝ ກັນແດດໄວ້ ອັນບັງແດດໄວ້ຊັ້ນເດ້ ເພາະວ່າແດດມັນຊິຮົ່ມໝ່ອງຫັ້ນພໍດີ. ເນີ້ຍ ກໍຂີ່ອອກ ຂີ່ເຮັດອັນນັ້ນແລ້ວ ຕໍ່ແປັບແລ້ວກໍຂີ່ອອກມານີ້ແໝ ແລ້ວກໍຈອດ ແລ້ວກໍມາເຮັດງານນີ້ແໝ. ເມຍກໍຍ່າງໄປຍ່າງມາຢູ່ນີ້ ຂຶ້ນລົງໆຢູ່ນີ້ແໝ ບໍ່ເຫັນແໝ ເຫັນມາຈອດຢູ່ຊຸມປະຕູນີ້ແໝ. ໂອ້ຍ ຈ້າງມັນກໍບໍ່ຄືນໃຫ້ແລ້ວ. ໂອ້.